ຮູ້ຮອດວ່າ ມາຫຍັງເດີນແຈ້ງຊິອີກແມ່ງເອີຍ. ບໍ່ເອົາ ກູໂງ່ແລ້ວ. ເອີ ນັ້ນລະ ກູບອກຢູ່. ແບບຄຳລົງທ້າຍວ່າ ຄັບ ກໍຈຸດຄືກັນເດ້ ກັບເຄື່ອງໝາຍຄັບຜົມ ເປັນພາສາພື້ນເມືອງ ເປັນເຄື່ອງໝາຍພາສາພື້ນເມືອງ ຕົວຄັບຜົມເປັນສອງໂຕນີ້ ທີ່ຜ່ານການພິສູດປະໂຫຍກ ການເອີ່ຍສຽງ ແລະ ພິມເສັດ ແລ້ວເຊັກເອກະສານວ່າໄມ່ຜິດສັກປະໂຫຍກ ໂດຍການສະກົດ ແລ້ວການສັງເກດຂອງຍຸກສະໄໝ ປະກອບຄຳອະທິບາຍການອ່ານ ແລະ ເອີ່ຍສຽງ ແລະ ເປັນປະໂຫຍກ ແລະ ເກັບວິດີໂອໄວ້ເພື່ອການຕອບສະໜອງຂອງແອັບພລິເຄຊັນແປພາສາທີ່ສົມບູນແບບຍິ່ງຂຶ້ນ ພິມ ແລະ ເວັ້ນວັກ ແລ້ວເພື່ອໃຫ້ເຂົ້າໃຈໃນການ ການອະທິບາຍຂອງສຳນວນ ລະດັບນາຍຮ້ອຍຕຳຫຼວດເອກຂຶ້ນໄປ ລະດັບຮ້ອຍຕຳຫຼວດເອກຂຶ້ນໄປ ທີ່ຈະຕໍ່ພັນເອກ. ໃຊ້ຢູ່ປະມານຮ້ອຍຕີກໍໄດ້ຢູ່ ກໍສາຍຮ້ອຍເອກໄປໂລດນະ ເງິນເດືອນ ຄືວ່າແບບ ແບບອະທິບາຍແບບໝື່ນ ບຳລຸງລັດຖະບານໝື່ນ ແລ້ວກໍມີຄັງບັນຊີ. ເຄື່ອງໝາຍເອົາໄວ້ໃສ່ແບບຄືຖືກຕ້ອງນີ້. ໂອ້ຍ ກູຫຼອນແມ່ງເລີຍ ໄອ້ສາມຕົວນັ້ນນະ ຊັ້ນມະຫາວິທະຍາໄລ ຜົມຈະໄດ້ເອົາຟາມມັນເຂົ້າໄປ. ກູຊິຕໍ່ຈາກ 60 ເອັດໄດ້ວະ ກູບໍ່ທັນຮອດ. ໃຫ້ເທົ່າໃດ? ກຸ່ມມຶງແມ ບໍ່ ມັນຕ້ອງມີຈັກສອງກຸ່ມແມ ສັນຕະສະໜາມ ກາງ ໄປເບິ່ງທີ່ສະຖານີຕຳຫຼວດກັບທີ່ວ່າການອຳເພີ ຄົນລະຢ່າງ. ຄືກຸ່ມລະຫົກຄົນ ມີຫົກຊຸດ ບອກໄວ້ ແລ້ວເຂົ້າກຸ່ມ ມີທະຫານ ໂດຍໄມ່ນັດໝາຍ ຜ່ານການພິສູດ ຕໍ່ຈາກ 21 ປີ 12 ປີພຸ້ນເດ້ ມັນຈະຢູ່ທີ່ 33 ພຸ້ນເດ້ເນາະ. ແມ່ນຢູ່ ມັນບໍ່ໃສ່ວຸດໃບປະລິນຍາ ມັນຕ້ອງເກນທະຫານ ແລ້ວຮູ້ກົດໝາຍສຳນວນຫົວຂໍ້ຄະດີ ມັນເຖິງພວກລະດັບ ຕົວນາຍຮ້ອຍ ນາຍພັນ ນາຍພັນຕໍ່ທະຫານ ຕຳຫຼວດ ກົດໝາຍບ້ານເມືອງ ໃບທະບຽນບ້ານມາກກວ່າ 24 ປີ ແລ້ວມີໃບທະບຽນບ້ານ ບັດປະຊາຊົນ ບັດປະຊາຊົນ ແລ້ວມີຊື່ 10 ປີ ແລະ 10 ປີອີກ ມາກກວ່າ 24 ປີ ມີບັດ ມີໃບທະບຽນບ້ານເປັນຂອງຕົນເອງ ມີຕົວຕົນ ມີດູເລກສາມຫຼັກ ບັນຊີໃບທະບຽນບ້ານ ແລ້ວກໍຕໍ່ຈາກບັດປະຊາຊົນ ມີໃບທະບຽນບ້ານ ມີຄຳອະທິບາຍຂອງໃບທະບຽນບ້ານໃນບັດປະຊາຊົນ ຄືມັນຕ້ອງມີຕົວຢ່າງຕົວເລກ ເອົາໄວ້ໃສ່ເຄື່ອງໝາຍໃຫ້ເລືອກໃນລະດັບອາຍຸ. ໂອ້ຍ ຕົວຄະດີຜູ້ປ່ວຍນີ້ແຫຼະ. ມຶງຄືບໍ່ມີຊັ້ນ? ໂອ້ຍ ທະວີສິດນ້ອງເອີຍ ຍິນດີກູ ຄືໃຈກູບອກວ່າໄງ ກູກໍບອກຖືກເລີຍ ທະວີສິດນ້ອງເອີຍ. ໂອ້ຍ ຕີນກູໜ້າແມ່ງ ທະວີສິດນ້ອງເອີຍ ດູໄວ້ໝໍ. ຈູດໃຫ້ແໜ້ນ ໄມ່ໃຫ້ທະລຸປະຕູ. ກັບເຂົາມານັ່ງເທິງໃນ ແລ້ວສູບກ່ອນ ຄັນບໍ່ສູບມັນກໍບໍ່ໄດ້.